གཞོན་ནུ་ནི་སྒྲིག་རིམ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། དེ་རིང་ང་ཏང་སྒྲིག་རིམ་མི་ནང་སྐུ་ཞབས་བསྟན་འཛིན་ལྷ་སྐྱབས་ལེ་སྐྱོད་ཞུས་ཏེ་ཡོད། བསྟན་འཛིན་ལྷ་སྐྱབས་ལེ་དེ་ནས་གོ་མ་སྔན་ལ་ལྡི་ལི་ཡུ་ནི་ཝར་སི་ཊི་ནས་ཁོང་ཨིན་ཇི་ནི་ཡ་རིང་སློབ་སྦྱོང་མཛད་དེ་ནོག། དེ་ནས་དེ་སྟིང་ནས་ཁོང་མུམ་བའི་ནང་དེ་ནས་ང་ཏང་Tata Institute of Social Science ནང་མེ་ནེཇ་མེན་ཊི་ཀོར་སི་མཛད་དེ་ནོག། དེ་ནས་དག་སའི་རིང་ལ་ཁོང་དེ་ནས་JNU ནང་ང་ཏང་PhD་ལོ་རིམ་མཐའ་མ་སློབ་སྦྱོང་མཛད་དེ་ཅིག་ནང་ཡིན་ནོག། ཡང་ཁོང་དག་ས་ང་ཏང་ལ་དྭགས་སི་སྤྱི་ཚོགས་སི་ནང་གཞོན་ནུ་ནི་ཁྲོད་ནས་དེ་ནས་ང་ཏང་པོ་ཨེཊ་ཡང་ན་ང་ཏང་དེ་ན་ཚོགས་ལ་རའི་ཊར་ཞུ་ན་ང་ཏང་ལེང་གུ་ཨེཇ་ནང་དེ་ནས་རྩོམ་པ་པོ་ཞུ་ནོག། དེ་ན་ཚོགས་ལ་ང་ཏང་སྙན་ངག་མཁན་ཞུ་ནོག། ཁོང་བཞུགས་ཏེ་ནོག། དེ་རིང་ང་ཞའི་སྒྲིག་རིམ་མི་ནང་སྐྱོད་ཅེས་པོ་ལ་ཇུ་ལེ་ལྷ་སྐྱབས་ལེ། ཇུ་ལེ་ནོར་བུ་ལེ། ཇུ་ལེ། ད་ང་ཏང་ཚང་མའི་སང་སྔན་ལ་ལ་དྭགས་སི་ང་ཏང་གཟིགས་མོ་པ་ལྷན་རྒྱས་ལ་ཉེ་རང་ཐེའུ་མོ་ལ་ཟ་ད་ང་ཏང་ཉེ་རང་2016་གི་ནང་ཉེ་རང་པོ་ཨེཊ་ཅིག་པོ་ཨེ་ཊི་བུག་ཅིག་ཀ་ས་ལེ། མིང་ང་ཏང་ཧི་མ་ལ་ཡན་མེ་ལོ་ཌིས་ཞུ་ཅིག་ནང་དེ་ཟུག་ཞིག་ཉེ་རང་རྩོམ་མ་མཛད་ཧ་ལ་ལེ། ཀ་ས་ཀ་ས་ལེ། ད་ཨི་བུག་པོ་ང་ཏང་མ་མིང་ཅན་ཅིག་ཡིན་ནོག། མང་པོ་ཞིག་གི་སིལ་ལ་མཛད་དེ་ཡང་ཡོད་འགྲོ། ཀ་ས། དེ་ནས་མང་པོ་ཞིག་ག་སན་ཏེ་ཡོད་འགྲོ། ཀ་བོ་ང་ཏང་ཉེ་རང་ཧི་མ་ལ་ཡན་མེ་ལོ་ཌིས་ནང་ནས་པོ་ཨེམ་ཅིག་ང་ཏང་ལྡི་ལི་ཡུ་ནི་ཝར་སི་ཊི་BA་པྲོ་གྲམ་ནང་སེ་ལེ་བས་ནང་བཅུག་སྟེ་ཡོད་ནོག་ལ། དེ་ན་ཚོགས་ལ་ང་ཚོར་ཅེས་ལ་དེ་ཉེ་རང་པོ་ཨེམ་ཅིག་ང་ཏང་དག་ས་ལ་དྭགས་ཡུ་ནི་ཝར་སི་ཊི་ནང་ཀུ་ག་MA་པྲོ་གྲམ་ནང་འདུག་ཞུ་ཅེས་ཤིག་འདུག། ཀ་ས་ལེ། སོང་པ་སང་ཨི་ང་ཏང་ཉེ་རང་བུག་ཧི་མ་ལ་ཡན་མེ་ལོ་ཌིས་སི་སྐོར་ལ་ང་རང་ཞིབ་གསལ་ཙ་པིག་ཞིག་ཀ་ས་ལེ། མོལ་ལ་ཟ། ཀ་ས་ཀ་ས་ཀ་ས་ལེ། ནོར་བུ་ལེ། ཐུགས་རྗེ་ཆེ་ལེ། དེ་ནས་ཨི་ཀི་ཏབ་པོ་ཧ་ལ་ལེ། ཧི་མ་ལ་ཡན་མེ་ལོ་ཌིས་ཟེར་མཁན་པོ་ང་ཏང་2016་ག་ལེ། འོ་ན་འོ་ན། ང་ཏང་ཨི་བོ་པར་སྐྲུན་ཅོས་སོང་ནོག་ཡ་ལེ། པབ་ལིཤ་ཅོས་སོང་ནོག་ལེ། དེ་ནས་ཨི་ནང་ཀོ་དེ་ནས་ཨི་བོ་ངའི་ད་དེབ་དང་པོ་ཧ་ལ་ལེ། ང་ཏང་པོ་ཨེམ་ཞུ་ན་ང་ཏང་སྙན་ངག་གི། དེ་ནས་ང་ཏང་ཨིང་ཇི་ལང་ཨི་ཟུག་ང་ཏང་ཨིང་ལིཤ་ང་ཏང་སྐད་དེ་ནང་ཀོ་ངའི་ཨིང་ལིཤ་པོ་ཨེམ་བུག་དང་པོ་ནོག་ཡ་ལེ། དེ་ནས་ཨི་བོ་ང་ཏང་ངའི་ད་ང་ཏང་ང་ཆུང་ཙ་ནས་ཕར་ལ་ད་ང་ཏང་ཙམ་ཞིག་ངའི་རྩོམ་བྲིས་ཏེ་ཡོད་ཧ་ལ། སྙན་ངག་བྲིས་ཏེ་ཡོད། དེ་བོ་ཨི་ཟུག་ཞིག་ཕྱོགས་སྒྲིག་ཅོས་ཏེ་ནི་ཡ་ལེ། འོ་ན་འོ་ན། དེ་ནས་ན་ཧ་ལམ་དེ་ནས་ང་ཏང་ཨི་ན་པོ་ཨེམ་125་ཞིག་ཡོད་ཡ་ལེ། ཀ་ས། དེ་ནས་ཡུ་དེ་ནས་ང་ཏང་མང་ཆེ་བོ་དེ་ནས་ང་རང་དེ་ནས་ཉམས་མྱོང་ནང་དེ་ནས་ང་ཏང་ལ་དྭགས་པ་ཞིག་ཡིན་པ་ནས་ཕར་ལ་དེ་ནས་ང་ཏང་ལ་དྭགས་སི་ནང་ཀོ་བ་དེ་ནས་ང་ཏང་ཅི་ཅི་ང་ཏང་ནེ་ཅར་ཞུ་ན་ཧ་ལ་ངེ་རང་ང་ཏང་དེ་ནས་དེ་ཀ་ནས་ང་ཏང་ཨིན་སྤི་རེ་ཤན་ནན་ཏེ་དེ་ནས་ངས་རྩོམ་བྲིས་ཏེ་ཡོད་ཡ་ལེ། འོ་ན་འོ་ན། དེ་ནས་དེ་སོང་པ་སང་དེ་ནས་ཡུ་ང་ཏང་ཡུ་པྲིན་ཊ་ང་ཏང་པབ་ལིཤ་ཅོས་བཏང་པ་སང་དེ་ནས་ཀུ་ལེ་ཀུ་ལེ་དེ་ནས་ལྡི་ལི་ཡུ་ནི་ཝར་སི་ཊི་ནང་དེ་ནས་ཡུ་ང་ཏང་ཁོ་ནས་BA་པྲོ་གྲམ་ནང་ཀོའང་བོར་ཏེ་ནོག་ཡ་ལེ། དེ་ནས་དེ་ན་ཙོགས་ལ་ང་ཏང་དག་ས་ཡུ་ནི་ཝར་སི་ཊི་ཨོཕ་ལ་དྭགས་ནང་ཀོའང་དེ་ནས་ན་ནིང་ནས་མ་དེ་ནས་ན་ང་ཏང་རྩོམ་བཞི་ཞིག་ཨི་ནང་ནས་དེ་ནས་ཁོང་སི་ལེ་བས་སི་ནང་ཀོ་MA་སི་ལེ་བས་སི་ནང་བོར་ར་མཛད་ད་ནོག་ལེ། ཀ་ས་ལེ། ཀ་ས་ལེ། ད་ང་ཏང་ལ་དྭགས་པ་ཞིག་གི་ཨིན་ན་ཟུག་གི་ང་ཏང་རྒྱ་གར་རི་ནང་ང་ཏང་ཨིང་ལིཤ་ལེང་གུ་ཨེཇ་ནང་ང་ཏང་པོ་ཨེཊ་མ་མཁས་པ་མཁས་པ་མང་པོ་བཞུགས་བཞུགས་སེ་ཡོད་ནོག། ཀ་ས་ལེ། དེ་ནང་ནས་ང་ཏང་དེ་ནས་ད་ལྡི་ལི་ཙོགས་ཡུ་ནི་ཝར་སི་ཊི་ནང་ཀོ་ག་སེ་ལེ་བས་ནང་ཀོ་ང་ཏང་ལ་དྭགས་པ་གཞོན་ནུ་ཞིག་གི་པོ་ཨེམ་ང་ཏང་ཡ་ན་ལེབ་ཅེས་པོ་དེ་ནས་ངས་བསམ་པ་ན་ལ་དྭགས་པ་ཚང་མའི་ཕི་མ་ཧེ་པག་ཅན་ནི་སྤེ་ར་ཞིག་ཡིན་ནོག་བསམ་མ་རག། ཀ་ས་ལེ། ལྷ་སྐྱབས་ལེ་ང་ཏང་ཉེ་རང་ཧི་མ་ལ་ཡན་མེ་ལོ་ཌིས་མན་པ་ལ་ཡོང་ཅེས་ཅན་ནི་ང་ཏང་དུས་གུན་ནི་ན་ཡང་ཨབ་ཀ་མིང་ང་ཏང་རའིཊ་ཨབ་ཞུ་ཅེས་མ་ནང་ལེ་ང་ཏང་ཉེ་རང་བུག་ཞིག་ཟུག་རིག་ང་ཏང་ཉེ་རང་འཆར་གཞི་ནང་ཡོད་ད་ཅི་ཀ་ཟུག་ཞིག། འོ་ལེ་ཀ་ས་ལེ། ད་ཨི་ང་ཏང་ཨིན་ན་ཧི་མ་ལ་ཡན་མེ་ལོ་ཌིས་མན་པ་ལེ། དེ་ནས་ང་ཏང་ཡང་ཨི་མིས་ཏུས་ནུ་དེ་ལེ། ཀ་ས། ཡུ་ད་ང་ཏང་ཡང་ཨི་བུག་གཉིས་པ་ཡིན་ནི་ཀ་ས་ལེ། འོ་ན་འོ་ན་ལེ། ཡུ་2019འི་ནང་ཀོ་ང་ཏང་པབ་ལིཤ་ཅོས་སོང་ཡ་ལེ། འོ་ན་འོ་ན་ལེ། དེ་ནས་ཡུ་ང་ནང་དེ་ནས་ཡང་ང་ཏང་ནོར་ཐ་ཨིསྟ་ནས་དེ་ནས་རྩོམ་པ་པོ་ཞུ་ན་རའི་ཊར་ཞུ་ན་པོ་ཨེཊ་ཞུ་ན་དེ་ནས་གང་གཉིས་ཀའི་ཀོ་ལ་བོ་རེ་ཊིབ་མཉམ་པོ་འཛོམས་ཏེ་དེ་ནས་ང་ཏང་ལས་ཅོས་ཏེ་ནི་ཡ་ལེ། འོ་ན་འོ་ན་ལེ། དེ་ནས་ཨི་ནང་ཀོ་དེ་ནས་ཧ་ལམ་ཨི་ན་པོ་ཨེམ་108་ཡོད་ཡ་ལེ། ཀ་ས། ཀ་ས་ལེ། དེ་ནས་ཨིན་ན་ཡང་ང་ཏང་ཕིའུ་ཅར་རི་ནང་ཀོ་དེ་ནས་དག་ས་ང་རང་ཡང་དག་ས་རྩོམ་སྙན་ངག་བྲིས་ཡིན་ཡོད་ཡ་ལེ། འོ་ན་འོ་ན། དེ་ནས་ད་ཉན་ན་དེ་ནས་ད་ཨིན་ན་ལོས་ན་དེ་ནས་ངའི་རེ་བ་རག་དེ་ནས་ཡང་ཀི་ཏབ་སོ་མ་ཞིག་བིང་ཅེས་སེ་ཀ་ས་ལེ། ཀ་ས། ཀ་ས་ལེ། ལྷ་སྐྱབས་ལེ་ང་ཏང་ཨི་ཉེ་རང་ཨི་ང་ཏང་བུག་པབ་ལི་ཤིང་ནང་ཨི་སྐོར་ལ་ང་ཏང་ཞུ་ཅིག་མཉམ་པོ་ང་ཏང་གཞོན་ནུ་ནི་ནང་ཀོ་ག་དྲི་བ་ཅིག་ཅིག་ཏུ་ཡོད་ཏིག་འདུག་པ། ང་ཏང་བུག་ཅིག་ང་ཏང་པབ་ལིཤ་ཅོ་ཅིག་ནང་མཉམ་པོ་ཨི་འགྲོ་སོང་པོ་རང་རང་ཁུར་ར་ཅིག་ནང་མཉམ་པོ་མ་ཁག་པོ་ཞིག་ཆ་ནོག་ཙམ་ཞིག། ཀ་ས་ལེ། ཀ་ཟུག་ཞིག་དེ་བོའི་སྐོར་ལ་ཞིབ་གསལ་ཙ་པིག་ཞིག། ད་ང་ཏང་སུ་ཞིག་ནང་ཡ་ལེ། དེ་ནས་ང་ཏང་དེ་ནས་ཐེངས་དང་པོ་དེ་ནས་ང་ཏང་བུག་ཡང་མ་ནས་དཔེ་ཆ་ཞིག་རྩོམ་མ་ཅིག་མཉམ་པོ་ད་རྩོམ་སྟེ་མ་ཕན་ན་མི་རུག་ཡ་ལེ། རྩོམ་སྟེ་ནང་དེ་བ་ང་ཏང་ཀི་ཏབ་ཞིག་ཚུར་ལ་དེ་ནས་ང་ཏང་ཕིང་དགོས་ཤེས་སོ་མ་ཁག་ཅན་ཆ་རུ་བ་ལེ། འོ་ན་འོ་ན། ད་དེ་བོ་སོང་པ་སང་ཚང་མའི་སང་དེ་ནས་ད་ང་རང་ཉམས་མྱོང་ཐོག་དེ་ནས་ཉེ་རང་མོལ་མཁན་ནང་བཞིན་དེ་ནས་འགྲོ་སོང་ཐོག་མ་ཁག་པོ་ཆ་རུག་ཡ་ལེ། འོ་ན། སོང་པ་སང་ང་ཏང་དེ་ནས་དཔེར་ན་དེ་ནས་ང་ཏང་གོ་མ་ད་ང་ཏང་པབ་ལི་ཤར་ངོས་ནས་ལ་མོ་ནང་མཉམ་པོ་ཉེ་རང་ཨི་ཟུག་པོ་ཨི་ཟུག་ཨང་ནན་ན་མི་རུག་ཡ་ལེ། དེ་ནས་ནན་ནང་དེ་ནས་མཉམ་པོ་དེ་ནས་ང་ཏང་ད་དཔེར་ན་ཀི་ཏབ་ཅིག་པྲིན་ཊ་ཅོ་ཅིག་མཉམ་པོ་དེ་ནས་ ཀི་ཏབ་གསུམ་བཞི་ནི་ང་ཏང་པར་རྒྱག་མི་རུག་པ་ཁ་ས་ལེ། ཏེ་ཏེ་སོང་པ་སང་ཏེ་ནེ་གོ་མ་ཏེ་ནེ་ཉེ་རང་མོལ་ཁན་ནང་བཞིན་ཙ་པིག་དཀགས་པོ་ཆ་རུག་ཡ་ལེ། ཏེ་ནེ་ང་ཏང་ཨ་འོ་ནེ་གང་ང་ཏང་སུའང་ཏང་ང་ཏང་སྤེ་ར་བཏང་སྟེ་ཡང་མེན་ན་རང་རང་རང་ཙ་པིག་འགྲོ་སོང་བཏང་སྟེ་ཟུག་ཅོ་ན་ཏེ་ནེ་ཏེ་བོ་ཙ་ཅིག་ཟུག་ཆ་རུག་ཁ་ས་ལེ། ཀ་ས། ཨོ་ལེ། དག་ས་ཉེ་རང་བུག་གཉིས་བྲིས་ཛད་ར་ ཀ་ས་ལེ་ཀ་ས་ལེ། ཡོང་ཅེས་ཆ་ནེ་ད་ང་ཏང་ཐུགས་སེ་ན་ཉེ་རང་ཡང་རའི་ཊིང་པྲོ་ཇེཀ་ཆེན་མོ་རིག་བོར་ར་ཛད་དེ་ཡོད་ད། ཨོ་ལེ་ད་ཏེ་ན་དག་ས་ཉེ་རང་ཞུ་ཁན་ནང་བཞིན་ཧ་ལེ་དག་ས་ཨོ་ལེ། ང་ཏང་ཆེན་མོ་ཞུ་ད་ཅི་ཡ་ལེ་ད་ང་ཏང་ང་རང་ཨིན་ན་ཟུ་ཡང་རྩོམ་ང་རང་སྙན་ངག་ཏུ་ཟུག་བྲིན་འདུག་ཏེ་ཡ་ལེ་ནམ་རྒྱུན། ཏེ་ད་ཨིན་ན་ཡང་དག་ས་ཨིན་ན་ང་ཏང་ཅི་ཞོག་ཨི་ལོའི་ནང་ཀོ་ཏེ་ནེ་ཡང་ཀི་ཏབ་ཅིག་ཅིག་ང་ཏང་དེབ་ཅིག་ཅིག་ཕིང་ཅེས་སི་ཨི་ཟུག་ཡོད་ཏེ་ལེ་བརྩོན་འགྲུས་ཅོ་ཨིན་ཡ་ལེ། ཀ་ས་ཀ་ས་ཀ་ས་ལེ། ལྷ་སྐྱབས་ལེ་ཏེ་བོ་མོལ་ལ་ཛད་ཉེ་རང་ཡ་ལེ་རའི་ཊིང་མན་པ་ལ་ང་ཚོར་ཅེས་ནང་བཞིན་ཧ་ལ། ཀ་ས་ལེ། རའི་ཊིང་མན་པ་ལ་ཉེ་རང་ཨར་ཊི་ཀལ་བྲི་ཅེས་སི་ནང་འདོད་པ་ཧྲན་ཏིག་བོར་ར་ཛད་འདུག། ཏེ་བོའི་སྐོར་ལ་ང་ཏང་གཟིགས་མོ་བོར་ན་ཙ་པིག་ཞིག། ཨ་ཅ་ཅ་ཨོ་ཀ་ས་ཀ་ས་ལེ། ད་ཏེ་ན་ཡང་ཅིག་ད་ང་ཏང་པོ་ཨེམ་ཨིན་ནོག་ཧ་ལ་ལེ། ཀ་བོ་ཁེ་ཏེ་ན་ང་ཏང་ལ་དྭགས་སི་ནང་སྙན་ངག་ཞུ་ཐ་ལ་ལེ། ཏེ་བོ་མན་པ་ཏེ་ནེ་ང་རང་ཨིན་ན་ཟུ་ཡང་ཕྱོགས་ཅིག་ནེ་ང་རང་ཨར་ཊི་ཀལ་ཡང་མེན་ན་ང་ཏང་ནིའུས་ནང་ཏེ་ཡང་ང་ཇར་ནལ་ནང་ཏེ་ནེ་ང་རང་པོ་ལི་ཊིགས་ནང་སེ་ཀྱུ་རི་ཊི་ཀ་ང་རང་ཨི་ཟུག་ཅོ་ཏེ་ཡ་ལེ། ཀ་བོ་ཁེ་ཏེ་ན་ང་རང་དག་ས་ PhD ཉམ་པོ་རི་ལེ་ཊེཌ་ཨིན་ནོག་ཡ་ལེ་མང་ཆེ། ཏེ་ནེ་ང་ཏང་ལ་དྭགས་སི་སྐོར་ལའང་ཏེ་ནེ་ང་ཏང་དག་ས་ད་ཝའི་ཡར་ང་ཏང་རྒྱ་གར་རི་ཏེ་ནེ་ཨོན་ལའིན་ཇར་ནལ་ཅིག་ཨིན་ནོག་ཡ་ལེ། ཏེ་ན་ཙོགས་ལ་ཏེ་ནེ་ད་ཌིཔ་ལོ་མེཊ་ཅན་ཅང་ཏེ་ནེ་ང་ཏང་ཨིན་ཊར་ནེ་ཤ་ནལ་རི་ལེ་ཤན་ནི་སྐོར་ལ་ཏེ་ནེ་ཡང་ཨོན་ལའིན་ཇར་ནལ་ཅིག་འདུག་ཡ་ལེ། ཏེ་ནང་ཀོའང་ཏེ་ནེ་ང་ཏང་ཨི་ཟུག་ཨར་ཊི་ཀལ་ཟུག་ངས་ཀོན་ཊི་བིའུཊ་ཅོ་ལེ་ཀ་ས་ལེ། ཀ་ས། ཨོ་ལེ། ད་ང་ཏང་ལ་དྭགས་པ་གཞོན་ནུ་ནི་ནང་ང་ཏང་རའི་ཊིང་པྲོ་ཕེ་ཤན་ནི་ནང་ཡོང་ཅེས་སི་འདོད་པ་བོར་ཁན། ཏེ་ན་ཙོགས་ལ་ང་ཏང་པོ་ཨེཊ་ཅོ་ཅེས་སི་འདོད་པ་བོར་ཁན། ཀ་ས་ལེ། ང་ཏང་ཁོང་ནི་ཕི་ཡ་ཀ་ཟུག་ཅེ་ལེན་ཇེས་ཟིག་ཉེ་རང་གཟིགས་འདུག། ཀ་ས་ལེ། ཏེ་ནེ་ད་དང་པོ་ད་ཨི་ཟུག་འདུག་ཡ་ལེ། ང་ཏང་ད་ལ་དྭགས་པོ་ཏེ་ནེ་ད་ང་ཏི་ནང་ཀོ་ཏེ་ནེ་ཨི་ང་ཏང་རི་ཌིང་ཀལ་ཅར་ཞུ་ན་ཧ་ལ་ལེ། ཏེ་བོ་མ་ད་ཉུང་ཙེ་ནོག་ཡ་ལེ་ཀ་ས་ལེ། རི་ཌིང་ཀལ་ཅར་ཞུ་ན་ཏེ་ནེ་ང་ཏང་སིལ་ཅེས་སི་ཀལ་ཅར་བོ་ཡ་ལེ། ཏེ་བོ་སོང་པ་སང་ཏེ་ནེ་ད་ཚང་མའི་སང་ང་ལ་ད་ངས་ཏེ་བོ་བསམ་རག་པ་ལེ། ནམ་ཚུགས་པ་རི་ཌིང་ཀལ་ཅར་ཞིག་ཏེ་བོ་ང་ཏང་ལ་དྭགས་སི་ནང་རྒྱལ་ལ་ཞིག་མི་ཆ་ལེ། ཏེ་ཚུགས་པ་ང་ཏང་ད་ང་ཏང་འབྲི་ཁན་ཞིག་ཨིན་ནང་ལེ་ཏེ་བོ་ཙ་ཙམ་ཞིག་ནགས་སང་མཐོང་ཅེས་ནོག་ཡ་ལེ། ཀ་ས་ལེ། ཏེ་ནེ་ཏེ་མན་པ་ལེ་ཏེ་ནེ་ཚང་མའི་སང་གོ་མ་ད་ངས་ཏེ་བོ་བསམ་རག་པ་ལེ། ཏེ་ང་ཏང་ཏེ་ནེ་གཞུང་གི་ཕྱོགས་ནེ་ཧ་ལ་ལེ་ང་ཏང་ཡང་རང་སྐྱོང་ཚོགས་པ་ཨིན་འགྲོ་ཏེ་ནེ་UT ཨིན་འགྲོ་ཡང་སུ་ཞིག་ཡོད་ནང་ཏེ་ནེ་ང་ཏང་ཨི་ང་ཏང་མ་འོངས་པའི་ཀ་ང་ཏང་ཀ་འོན་ཡང་མེན་ན་ཨཔ་ཀ་མིང་ཡུཐ་ཀ་འོན་དང་ཨེ་སི་པ་རིང་རའི་ཊར་ཞུ་ཐ་ལ་ལེ། ཁོང་ནེ་ཕི་ཏེ་ནེ་ཝོག་ཤོབ་ནང་ཏེ་ནེ་ཁོང་ནེ་ཕི་ཏེ་ནེ་གསོལ་རས་ཙོགས་ཧ་ལ་ལེ་ཀི་ཏབ་འབྲི་ན་བེསཊ་བུག་ཨ་ཝརཌ་ཙོགས་ཤིག་ཏེ་ཙོགས་ཤིག་ཕུལ་ཅེས་ཐུབ་ན་ཏེ་ནེ་ཚང་མ་ཏེ་བོ་ཨེ་སི་པ་རིང་ཟུག་ཤིག་ཆ་ཅེས་འདུག་བསམ་རག་ཀ་ས་ལེ། ཀ་ས། ཨོ་ལེ། དག་ས་ངས་ང་རང་ཤེས་ཁན་ནང་བཞིན་ལ། ཀ་ས་ལེ། ཉེ་རང་མན་པ་ལ་ཉེ་རང་བྲ་དར་རང་རའི་ཊར་ཞིག་བཞུགས་སོང་ནོག་ཀ་ང་ཤེས་ས་ཡ་ལེ། སོང་པ་སང་ངའི་བསམ་པའི་ནང་ཁུ་ག་རའི་ཊིང་ཕིལ་ཌི་ནང་ཡང་ང་ཏང་པོ་ཨེཊ་ཅིག་འགྲོ་ཅེས་ལ་ཕེ་མི་ལི་ཨིན་ཝའི་རོན་མེནཊ་བོའང་མ་ཧྲན་ཏེ་རག་ལས་ཏེ་ནོག་ཡ། ཆུང་དུས་ལ་ང་ཏང་ཕྲུ་གུ་ཞིག་ག་ཀ་ཟུག་གི་རའི་ཊིང་ཐོག་སྤོབས་པ་ཡར་སྐྱེད་ཞུ་ཅེས་ཏེ་ཀ་ཟུག་ཞིག་ཁག་ཅན་ནོག། ཏེ་སྐོར་ལ་ཅི་ཅིག་གོ་ལོ་མེད་ཀྱག་ཏེ་སྐོར་ལ་ཚིག་ཞིག་མོལ་ལ་མཛད་པ། ཨོ་ལེ། ཏེ་ནེ་ད་ངའི་ཨ་ཅོ་མན་པ་ཏེ་ནེ་ཨ་བ་ལེའང་ཏེ་ནེ་ན་ཟུ་རྩོམ་པ་པོ་རའི་ཊར་བཞུགས་སོང་ཧ་ལ་ལེ། ཏེ་ནེ་ད་ངའི་བསམ་པའི་ནང་དུ་ང་ཏང་བདེན་པ་རང་ཏེ་ནེ་ད་ང་ཏང་ནང་ཞིག་ནང་ཀོ་ཀ་ཟུག་གི་ང་ཏང་ཁོར་ཡུག་ཡོད་ཐ་ལ་ལེ། ཀ་ཟུག་གི་ང་ཏང་ཨིན་ཝའི་རོན་མེནཊ་ཡོད། ཏེ་བོའི་ཀ་ནེ་བདེན་པ་རང་ང་ཏང་ཏེ་ནེ་ཆུང་ཙ་ན་ང་ཏང་ཏེ་བོ་ཁྱད་ཅིག་ད་བདེན་པ་རང་ལེབས་ཏེ་ནོག་ཡ་ལེ། ཀ་ས་ལེ། ཨིན་ནའང་ཏེ་ནེ་ཏེ་བོ་ཏེ་ནེ་ད་མ་ཏེ་བོ་ཁག་ཅན་ཨིན་ནོག་ཟེར་ན་ད་ཁག་ཅན་ཅིག་ད་ཨིན་ཅེས་མི་རུག་ཧ་ལ་ལེ། ཅི་ཟེར་ན་ང་ཏང་གོ་མ་ཅི་ལ་ཞིག་ང་ཏང་ཅོ་ཟ་ད་ནང་ཉམ་པོ་ཏེ་ནེ་མེད་ཁ་མེད་ང་ཏི་ཨ་བ་ལེ་ཡ་མ་ལེ་ཨ་མ་ལེ་ཡ་མ་ལེ་ང་ཏང་ནང་མི་ཚང་མ་ཏེ་ནེ་རང་ཅོ་ཁན་བོ་ཅོ་ན་ཏེ་བོ་ང་ཏང་ཟ་རུ་རི་མ་ནོག་པ་ཀ་ས་ལེ། ཏེ་བོ་སོང་པ་སང་ཁག་ཅན་ད་མ་ནོག། ཨིན་ནའང་ཏེ་ནེ་བདེན་པ་རང་ང་རང་ཨི་ཟུག་ཨིན་ན་ཉམ་གོ་ན་བདེན་པ་ཏེ་བོ་ཏན་ཏན་ཕན་ཐོགས་ཏེ་ནོག་ཡ་ལེ། ཀ་ས་ལེ། ཨོ་ལེ། བསྟན་འཛིན་ལྷ་སྐྱབས་ལེ་ཏེ་ནེ་ཧི་ན་ཟུག་གི་ང་རྒྱུས་ཨིན་ནོག། ཉེ་རང་ཏེ་ནེ་ཨིང་ལིཤ་མན་པ་ལ་ང་ཏང་བྷོ་ཊི་ལེང་གུ་ཨེཇ་ནང་ཉེ་རང་མ་རྒྱལ་ལ་བཞུགས་སེ་ཡོད་ཀྱག། ཏེ་ན་ཙོགས་ལ་ཉེ་རང་བྲ་དར་རང་ཨིན་ནོག། སོང་པ་སང་ངའི་དྲི་བ་ཏེ་བོ་ནི་ཡ་ལེ། ང་ཏང་ཝའི་ཨིང་ལིཤ་ཞུ་ཅེས་མ་ནི་ལེ། ཉེ་རང་ཨི་རའི་ཊིང་པྲོ་ཕེ་ཤན་ནི་ནང་ཁུ་ག་ཨིང་ལིཤ་ཉེ་རང་ཐ་མ་མཛད་ཅེས་པོ་རྒྱུ་མཚན་ཀ་རུ་ཐུག་སེ་ནོག། ཀ་ས་ལེ། ད་ཏེ་བོ་ངས་ཏེ་བོ་ཞུ་ནི་ཡ་ལེ། དང་པོ་ད་ང་ཅིག་ད་ང་རང་ཨ་བ་ལེ་ཧ་ལ་ལེ། ཁོང་ད་ད་ག་ཚུགས་པ་ཏེ་ནེ་དེབ་ད་15 20 ཅིག་རྩོམ་མ་མཛད་ད་ནོག་ཧ་ལ་ལེ། ཏེ་ནེ་ཚང་མ་བྷོ་ཊི་ནང་ནོག་ལེ། ཏེ་ནེ་ཨ་བ་ལེ་མན་པ་ཏེ་ནེ་ང་ཏང་དག་ཏེ་ནེ་ལ་དྭགས་ལ་ཡང་རྩོམ་པ་པོ་མང་པོ་བཞུགས་ཏེ་ནོག་ལེ། དཔེར་ན་རྒན་ཨ་ཟུག་ལེ་རྒན་དཔལ་ལྡན་ལེ་བཞུགས་ཏེ་ནོག་ལེ། ཏེ་ན་ཙོགས་ལ་ཏེ་ནེ་ང་ཏང་རྩོམ་པ་པོ་མང་པོ་བཞུགས་ཏེ་ཡོད་ཀྱག། ཏེ་ནེ་ཁོང་ཀ་བོ་ནེ་ཏེ་ནེ་ང་ཏང་བྷོ་ཊི་ནང་ཀོ་ཏེ་ནེ་རྩོམ་མ་མཛད་ད་ནོག་ཧ་ལ་ལེ། ཨིན་ནའང་ཏེ་ནེ་ང་ཏང་ དེ་ཁེ་ནེ་ང་ཏང་ད་དང་དེ་རིང་དུས་སི་ནང་གོ་དེ་ནེ་ང་ཏང་རྩོམ་ཞིག་བྲིས་ཏེ་ནེ་བ་དེ་འོ་ཀ་ཙ་ཅིག་ཡོང་སྒོ་ཙོགས་ཤིག་མེད་ན་ལེ་དེ་བོ་དཀགས་པོ་ཆ་རུ་བ་ལེ། དེ་བོ་སོང་པ་སང་དེ་ནེ་དང་དེ་རིང་ན་དེ་ང་ཏང་སྔན་མ་ཙོགས་སི་དུས་ཨིན་མ་ནོག་པ་ཁ་ས་ལེ། སོང་པ་སང་དེ་ནེ་ཨིང་ལིཤ་པོ་ཅི་ཡ་ཆ་རུག་ཟེར་ན་འགོ་འཛུགས་པོ་ཅི་བོ་སོང་ཡ་ལེ། དེ་ནེ་ཅིག་ད་ང་ར་ཡ་དེ་ནེ་ཨིང་ལིཤ་ཟུག་པོ་ཨེམ་རིགས་སིལ་པིན་ཡ་ལེ། དེ་ནེ་གཉིས་པ་དེ་ནེ་དེ་ཁེ་ནེ་ང་ཏང་ཁྱབ་པོ་ཆ་ཆ་རུ་ལེ། ད་སྤེར་ན་ང་ཏང་དག་ས་ཡུ་ངེ་ཨི་ཧི་མ་ལ་ཡན་མེ་ལོ་ཌིས་ཟེར་ན་ངེ་ལ་དྭགས་སི་སྐོར་ལ་མང་པོ་བྲིས་ཏེ་ཡོད་ཀྱག་ཡ་ལེ། དེ་ནེ་དག་ས་དེ་བོ་དེ་ནེ་དག་ས་ལྡི་ལི་ཡུ་ནི་ཝར་སི་ཊི་ནེ་ཅི་ལེབ་ཏེ་ནོག་ཞུ་ན། དང་པོ་ངེ་ཨིང་ལིཤ་ནེ་བྲིས་ཏེ་ནོག་ཡ་ལེ། གཉིས་པ་བོ་དེ་ནེ་ལ་དྭགས་སི་སྐོར་ལ་ཡོད་པ་སང་ཁོ་ན་སོ་སོ་ཞིག་མཐོང་སོང་ནོག་ཡ་ལེ། དེ་བོ་སོང་པ་སང་ལ་ད་ as a medium of communication ཞུ་ནང་ཁྱབ་ཆེ་ཆ་ཅེས་པོ་དེ་བོ་ཟུག་ཞིག་མཐོང་ནོག་ཡ་ལེ། དེ་ནེ་དེ་ཟུག་ཞིག་ག་ངེ་ཟུག་ཞིག་ཨིན་ཊ་རེསྚ་སུ་ཡོངས་ཏེ་དེ་ཟུག་ཞིག་བསམ་པ་ཀོ་དེ་ངེ་བྲིས་པིན་ཡ་ལེ་ཀ་ས་ལེ། ལྷ་སྐྱབས་ལེ་དེ་ནེ་དུས་མོ་ལ་ཟེར་དང་དག་ས་ང་ཏང་འཛམ་བུ་གླིང་ཡང་ད་དག་སའི་ཀོན་ཌི་ཤན་བོ་ཞུ་ནང་དག་སའི་སོ་སའི་ཊི་བོ་སྔན་མ་ནང་ཕེས་པེ་མ་ནེ་སོ་སོ་ཞིག་ནོག། ཀ་ས་ལེ་ཀ་ས་ལེ། སྔན་མ་ང་ཏང་སང་སྔན་གུན་ནི་ཊའིམ་མི་ཀ་ང་ཏང་མ་ནེ་དེ་ན་ཀི་ཏབ་སིལ་ཅེས་ང་ཏང་ནོ་བེལ་སིལ་ཅེས་ཡ་ང་ཏང་དེ་ཟུག་ཞིག་མ་ནེ་མང་པོ་ཞིག་ཐབས་ཡོད། དག་ས་ང་ཏང་ཅི་ཚང་མ་ཨིན་ཊར་ནེཊ་ཐུ་རུ་ང་ཏང་མོ་བཱའིལ་ནང་ལག་པའི་ནང་ཡོད་དེ་ནོག་ལ་ལེ། ཀ་ས་ཀ་ས་ལེ། ད་ཨི་བོ་ཨི་ཙོགས་ང་ཏང་སའེན་སི་ཨེན་ཊེག་ནོ་ལོ་ཇི་ཕེ་སི་ལི་ཊིས་ཡོད་ཅེས་པེ་ཀ་ས་ལེ། ཡོང་ཅེས་ཤ་ནི་རའི་ཊར་གུན་ལ་ཕན་ཐོགས་ཡོངས་ཏེ་ནོག་ཡ་ཨི་བོའི་ནང་ང་ཏང་ཀ་ཟུག་ཞིག་ཌྲོ་བེགས་ཀ་ཟུག་ཞིག་ཡོངས་ཏེ་ནོག། ཨ་ཆ་ཆ་ཀ་ས་ཀ་ས་ལེ། ད་དེ་ཚོའི་དག་ས་ང་ཏང་ཨིན་ཕོར་མེ་ཤན་ཊེག་ནོ་ལོ་ཇི་ཀ་ཞུ་ན་ལེ། ངས་ཅི་ཟེར་ན་ཡ་ལེ་ཁོང་ནི་ཊའིམ་མ་མང་པོ་ཞིག་ཨིན་ན་ན་ཕུད་དང་ཅེ་མ་ན། ཀ་ས་ཀ་ས་ཨོ་ལེ། ད་དེ་བདེན་པ་ཉེ་རང་མོལ་ཁན་ནང་བཞིན་ད་ཨི་ཟུག་ནོག་ལེ། ང་ལ་ད་ཊེ་ཌི་ཤ་ནལ་ང་ཏང་བུག་པི་རིན་ཊིང་ཨིན་ནོག་པ་ལ་ལེ། དཔེར་ན་ང་ཏང་མ་ནག་བཟོ་ཀྱག་ལེ། དེ་ནེ་ང་ཏང་བུག་ཅིག་པི་རིན་ཊ་ཅོ་གོས་ཤ་ཏོ་ཡ་མ་ནེ་རྩོམ་ཞིག་ང་ཏང་ཀའོ་རྩོམ་སྟེ་དེ་ནེ་གཞན་མ་ཤད་ཅེས་ཨིན་ན་ཡ་མ་ནེ་མེད་ཁ་མེད་ཉེ་རང་ནིའུས་པེ་པར་ཞིག་སྐྱོད། ཡ་མ་ནེ་མེད་ཁ་མེད་ཀི་ཏབ་ཅིག་ཕིང་ཧ་ལ་ལེ། ཨིན་ནའང་ལེ་དང་དེ་རིང་དུས་སི་ན་དེ་ནེ་ང་ཏང་ཕེས་བུག་ཨིན་ནོག་ལེ། དེ་ནེ་ཨིན་སི་ཊ་གྲམ་ཨིན་ནོག་ལེ། དེ་ནེ་ང་ཏང་དག་ས་དེ་ནེ་ང་ཏང་མ་ནེ་ཨེག་ཛམ་པལ་མང་པོ་ཡོད་ཀྱག་ཡ་ལེ། ཀ་པོ་ཨེཊ་གུན་མ་ནེ་ཨིན་སི་ཊ་གྲམ་ཁུ་རི་ཀ་ལེ། དེ་ནེ་མ་ནེ་འཛམ་གླིང་གང་མ་དེ་ནེ་མ་ལབ་ཁོང་གུན་ཅི་ཙོགས་ན་ཁྱ་ཟུག་ཅི་ཙོགས་ལེ་ང་ཏང་ཕེ་མས་ཆ་ཁན་ཧ་ལ་ལེ། སོང་ཁན་ནི་མང་པོ་ཡོད་ཀྱག་ལེ། དཔེར་ན་ང་ཏང་རུ་པི་ཀོར་ཞུས་ཁན་ནང་དེ་ནེ་དག་ས་ལེང་ལིབ་སིང་ག་པུར་ནེ་བཞུགས་ཏེ་ནོག་ལེ། ཁོང་ཚང་མས་མ་ནེ་ཨིན་སི་ཊ་གྲམ་མི་ཀ་བཏང་སྟེ་ང་ཏང་རྩོམ་འབྲི་མཛད་དོ་ལེ། སོང་པ་སང་ངའི་བསམ་པའི་ནང་ད་དག་ས་ང་ཏང་གཞོན་ནུ་མང་པོ་ཞིག་དེ་ནེ་ཨིན་སི་ཊ་གྲམ་སྣེབ་ཅེཊ་དེ་ཚོ་མང་པོ་ཞིག་ང་ཏང་དག་ས་ཀོ་ལ་མཛད་དོ་ནོག་ཧ་ལ་ལེ། དེ་ནེ་ཨིན་ནའང་དེ་ནེ་དཔེར་ན་ཊིག་ཊོག་ཨ་ནོག་ལེ། ཨིན་ནའང་དེ་ནེ་ང་ཏང་རྩོམ་མི་ཕྱོགས་ཨང་དེ་ནེ་ཟུག་དེ་བོ་ང་ཏང་དེ་བོ་ཀོལ་ཏེ་དེ་ནེ་ང་ཏང་ཟུག་སྙན་ངག་བྲིས་ཅེས་ཨིན་ན་འདྲ་དེ་ནེ་ཤོརཊ་སི་ཊོ་རི་བྲིས་ཅེས་ཨིན་ན་འདྲ་དེ་ཚོ་ཨ་མ་ཧྲན་ཏེ་ང་ཏང་ཕན་ཐོགས་སླེབས་ཅེས་ཨིན་ནོག་ལེ། ཀ་ས་ལེ། ཀ་ས། ད་ང་ཏང་དག་སའི་རའི་ཊིང་ནང་པོ་ཨེ་ཊི་ང་ཏང་སྤེ་ར་བཏང་ཅིག་ལ་མཉམ་པོ། ཀ་ས་ལེ། ང་ཏང་ལ་དྭགས་སི་ཡོང་ཅེས་ཅན་ནི་གཞོན་ནུ་གུན་ལ་ཀ་ཟུག་ང་ཏང་པི་རི་བེ་སིག་ཀོན་ཌི་ཤན་ཞུ་ཅེས་མ་ན་ལེ། ཀ་ས་ཀ་ས་ཨོ་ལེ། ཀ་ས་ལེ། To be a writer ཞིག་ཡ་པོ་ཨེཊ་ཞུ་ཅེས་ལ་ཅི་ཞིག་ཀ་ཟུག་ཞིག་དགོས་ཤེས་སོང་། ད་ཚང་མའི་སང་སྔན་ལ་ཀོན་ཌི་ཤན་ཅིག་ད་ཞུ་ནའང་ད་ངས་ཟུག་ཞུ་ན་ལེ། ང་རང་ད་ཟུག་ཉམས་མྱོང་ཐོག་ཅི་ཟུག་ཞིག་འདུག་ཧ་ལ་ལེ། ཉེ་རང་ཅི་བསམ་པའི་ནང་ཡོང་བ་ཆ་ར་ནང་ཧ་ལ་ལེ། བསམ་པའི་ནང་སེམས་པའི་ནང་གོ་ཅི་ཨི་མེ་ཇི་ནེ་ཤན་ཅིག་ཡོང་བ་ནང་དེ་བོ་ང་ཏང་དཔེར་ན་པོ་ཨེམ་ཐུ་རུ་ཨིན་འགྲོ་ཡ་མ་ནེ་སི་ཊོ་རི་ཐུ་རུ་ཨིན་འགྲོ་ཧ་ལ་ལེ། ཡ་མ་ནེ་ལའིན་གཉིས་སི་ཐུ་རུ་ཨིན་འགྲོ་ལེ། དེ་བོ་ཉེ་རང་འབྲི་ཅེས་པོ་མ་ཁག་ཅན་འདུག་ཡ་ལེ། སོང་པ་སང་ཀོན་ཌི་ཤན་དང་པོ་ད་ཉེ་རང་ཁྲེལ་མ་ཁྲེལ་ལ་མ་ནེ་མ་ཚད་ཧ་ལ་ལེ། ཁྲེལ་ཏེ་ཨ་ཟུག་ད་ཡུ་བདེན་པ་ཡུ་རྒྱལ་ལ་ཞིག་ཨིན་ན་མ་ནེ་དེ་མ་ནེ་མི་བསམ་ཅེས་ཡ་ལེ། དེ་ཉེ་རང་ཤུ་གུ་ཞིག་ཡོད་ཤུ་གུ་ཆད་པོ་ཞིག་ཡོད་ནང་ཡ་ལེ། ལའིན་གཉིས་པོ་མ་ནེ་བྲིས་ཏེ་གོ་ར་ཛད། ལ་ཞུ་ཁན་ནང་བཞིན་ལེ། དག་ས་ང་ཏང་ཊེག་ནོ་ལོ་ཇི་ཊའིམ་མི་ཀ་ཅི་ཚང་མ་ང་ཏང་མོ་བཱའིལ་ལི་ཁ་ང་ཏང་ལེབ་ཊོབ་ཡ་ང་ཏང་དེ་ཚོ་བྲིས་པ་སང་ཉུ་གུ་ན་ང་ཏང་ཤུ་གུ་ཁུ་ཏེ་བྲིས་ཁན་མ་ཉུ་གུ་ནེ་འགྲིག་འདུག། ད་ང་ཏང་ཊུ་བི་ང་ཏང་རའི་ཊར་ཞིག་པོ་ཨེཊ་ཞིག་གི་ཚུལ་ལ་ང་ཏང་ཨིན་ན་ཟུག་གི་པེན་ནང་ང་ཏང་ཉུ་གུ་ནང་དེབ་བི་ཁ་བྲིས་ཅེས་པོ་ཙམ་ཞིག་དག་ས་ཊའིམ་མི་ཀ། ཨོ་ཀ་ས་ཀ་ས། དག་ས་ཊའིམ་མི་ཀ་བདེན་པ་རང་ང་ཁག་ཅན་ཅིག་མཐོང་མི་རུག་ཡ་ལེ། ཅི་ཟེར་ན་ཅི་ཚང་མ་ང་ཏང་ཨིན་ཕོར་མེ་ཤན་ཊེག་ནོ་ལོ་ཇི་ང་ཏི་ལ་མོ་བཱའིལ་ཡོད་དེ་ནོག་ལེ། ཙམ་ཞིག་ང་ཏང་པོ་ཨེམ་ཅིག་བྲིས་ཨིན་བསམ་ནང་དེ་ནེ་ཨིན་སི་ཊ་གྲམ་ནང་དེ་ཚོ་ཡོང་མ་ནེ་ང་ཏང་ཕེས་བུག་ཨིན་འགྲོ་ཧ་ལ་ལེ། སི་ཊེ་ཊས་སི་ཀ་བྲིས་བཏང་སྤ། དེ་མ་ཚད་དང་དེ་ནེ་ང་ཏང་དང་དེ་ནེ་ནོཊ་ཅོ་ཅེས་སོང་འདུག་ཡ་ལེ། ང་ཏང་སྔན་མ་དེ་ཨིན་ན་དེ་ནེ་ཀི་ཏབ་ཀོ་པི་ཆུང་ངུ་ཀ་ནོཊ་བྲིས་ཡ་ནོག་པ་ལེ། དེ་ན་ཚོ་ལ་དང་དེ་ནེ་ང་ཏང་མོ་བཱའིལ་ལི་ཀ་ང་ཏང་ནོཊ་ཅོ་ཅེས་སོང་འདུག་ལེ། དེ་ཀ་ང་ཏང་ནོཊ་ཅོ་སོང་པ་སང་ངས་བསམ་པ་ན་མེད་ཁ་མེད་ཉུ་གུ་ཞིག་ནང་ཤུ་གུ་ཁུར་ཅེས་པོ་ཁག་ཅན་མཐོང་མི་རུག་ཀ་ས་ལེ། བསྟན་འཛིན་ལྷ་སྐྱབས་ལེ་དེ་ནེ་ཉེ་རང་མ་ཞལ་ཏ་བདེ་མོ་མོལ་ལ་ཛད། ང་ཏང་རེ་བ་ཅོ་ཨིན་ལ་དྭགས་སི་སྤྱི་ཚོགས་སི་ནང་ཡོད་ཁན་ནི་གཞོན་ནུ་གུན་ཀ་ང་ཏང་རའི་ཊར་ནང་ང་ཏང་པོ་ཨེཊ་གྱུར་ཅེས་སི་འདོད་པ་བོར་རད། དེ་ནེ་ང་ཏང་སྒྲིག་རིམ་གཟིགས་སེ་ཁོང་ལ་ཕན་ཐོགས་སླེབས་སེ་ཡོད་འགྲོ། དེ་རིང་སྒྲིག་རིམ་ནང་སྐྱོད་ཅེས་པ་ཇུ་ལེ། ཐུགས་རྗེ་ཆེ། ཐུགས་རྗེ་ཆེ་ལེ། ཇུ་ལེ། ཇུ་ལེ།